ທຸກຄົນໄດ້ໜຶ່ງພາບຄັບ. ໂອເຄ ຂຶ້ນໄປເລີຍບາດນີ້. ຍັງມີບ່ອນເລາະຢູ່ເດີ ເທິງໆ ລານເທິງນີ້. ໂອ້ຍ ລາບໝູ ລາບໝູ. ຖອດຢູ່ພຸ້ນ ເທິງອັນນ່າ ສາລາໃຫຍ່ພຸ້ນ ເທິງສາລາໃຫຍ່. ເຫັນບໍ່? ຖອດລອງເທົ້າໜ້າມະຫາວິຫານ. ແມ່ນ ນີ້ ນີ້ແນ່ ແຕ່ຍັງດີເດ້ ເພາະວ່າອັນນ່າ ຄົນບໍ່ຫຼາຍ ຄົນບໍ່ຫຼາຍມື້ນີ້ ເພາະມີການສ້ອມ ມີການສ້ອມ ທ້າວເວດສຸວັນ. ແລະ ຣ.5 ຣ.9 ມາຕັ້ງຊື່ໃຫ້ ເປັນວັດພູກ້ອນ. ວັດປ່າພູກ້ອນ ວັດປ່າພູກ້ອນ. ມາບ່ອນຖອດເກີບກ່ອນ ເພາະວ່າຄັນແມ່ນລາວຖືກແດດລາວຊິຮ້ອນ. ເອົາມາ ເອົາລາວຫຼົບ ເອົາລາວຫຼົບ. ນີ້ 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 ລາວລີ້ຢູ່ໃນກອງຕົ້ນໄມ້ພີ້. ລີ້ກອງຕົ້ນໄມ້. ງາມບໍ່? ງາມບໍ່? ງາມຫຼາຍ. ຂ້ອຍກໍຈະເຢັນນຳເດ້. ໂອ້ ໂຕນີ້ ສອນ ສອງອຸ້ມ. ໂອ້ ມາຍກອດ ເບິ່ງເຢັນສ່ຳໃດ. ບໍ່ສູ້ໂຕນີ້ ອັນນີ້ນ້ຳແຂງເລີຍ ອັນນີ້ນະ. ໂອ້ ເຢັນຂະໜາດເລີຍອົງ. ເອົາຕາໃສ່. ໂອ້ ເຢັນ ເຢັນ ເຢັນແທ້ ເຢັນວ່າ. ຫີນນີ້ງາມຫຼາຍ ຫີນນີ້ ແຕ່ລະຫີນບໍ່ຄືກັນເດີ ແຕ່ລະຫີນບໍ່ຄືກັນເດີ. ຫີນເຢັນ ຫີນບໍ່ເຢັນ. ຫີນນີ້ນີ້ເຢັນນີ້ ຄິດວ່າເຢັນ ເຢັນບໍ່? ບໍ່ ຍັງບໍ່ເຢັນເທົ່າໂຕນັ້ນ. ນີ້ໆ ໂຕຂາວໆ ນີ້ໆ ໂຕນີ້ນີ້ ເຢັນ ສີນ້ຳ ນີ້ຮ້ອນເລີຍ ອຸ່ນໆ. ນີ້ເໝືອນນ້ຳແຂງເລີຍເນຍ ເໝືອນນ້ຳແຂງເລີຍ. ລອງດູ ອຸ່ນໆ. ອັນນັ້ນເໝືອນນ້ຳແຂງເລີຍ. ເອົາແຂນແຕະ ເອົາແຂນແຕະ ເໝືອນນ້ຳແຂງເລີຍນະ. ຍັງບໍ່ທໍ່ໂຕນັ້ນ. ມາຮອດແລ້ວເດີ ຫຼວງປູ່ ຫຼວງພໍ່ ມາດ້ວຍສຽງ ເຮົາຕ້ອງທຳໃຫ້ມີສຽງ ສຽງດັງກ້ອງ. ເຮົາມາດ້ວຍສຽງນະຄັບ. ສາມຄັ້ງເລີຍ? ໂອ້ ໂອເຄ ໜຶ່ງແລ້ວ ເອົາອີກ ສອງ ໂອ້ໂຫ ຄັ້ງທີສາມນີ້ຍອດ ສຸດຍອດ. ຮ້ອນເຫຼີ? ແຕ່ລະຫີນມັນບໍ່ເໝືອນກັນເລີຍເນາະ ແຕ່ເຂົາທຳໄດ້ ທຳໄດ້ດີນະ ລະອຽດດີ. ແຕ່ຕົວສີດຳນີ້ຈະຮ້ອນ ນະ ອຸ່ນໆເລີຍ ອຸ່ນໆເລີຍ. ຖືກແດດຄົງຈະຮ້ອນຈັດ. ງາມຫຼາຍ ງາມຫຼາຍ. ເບິ່ງເດີ ເບິ່ງວິວ ເບິ່ງທິວທັດເທິງພູກ້ອນ. ປົກກະຕິນີ້ ຄັນແມ່ນມື້ເທດສະການ ຄົນນີ້ຈະເຕັມເລີຍ. ເຄີຍມາຕອນຄົນຫຼາຍໆ ແຕ່ຊ່ວງນີ້ບໍ່ເຫັນຄົນ ມື້ວັນທຳມະດາ. ແມ່ ກ້ອງຕະຫຼາດນີ້ ສົງໄສຈະເປັນລານເກັບຂອງເນາະ. ເບິ່ງເທິງພູເຂົາ ລານງາມຫຼາຍ. ໂອ້ ສຸດຍອດເລີຍ ສຸດຍອດເລີຍ. ປ້າ ເທິງພຸ້ນນະ ເພິ່ນສ້າງຂຶ້ນ ສ້າງຂຶ້ນ ງາມຫຼາຍ ງາມຫຼາຍພຸ້ນນະ. ວິວນີ້ງາມຫຼາຍ ວິວນີ້ງາມຫຼາຍ. ງາມຫຼາຍ ງາມຫຼາຍ. ມາດ້ວຍສຽງ ມາດ້ວຍສຽງ ມີຊື່ສຽງຮຽງນາມ ຕ້ອງສຽງຢ່າງນີ້. ມີຊື່ສຽງຮຽງນາມ ຕ້ອງໃຊ້ສຽງຢ່າງນີ້. ສາທຸ. ເຮົາກໍຢາກມີສຽງ. ສາທຸ. ເອົາດັງໆສາມຄັ້ງແມ່. ຕົວນີ້ບໍ່ມ່ວນ ແຕ່ວ່າຕົວນີ້ມ່ວນ. ສຽງຢາກຈາງໆເນາະ ສຽງບໍ່ນົວ ສຽງຈາງໆ ສຽງບໍ່ນົວ. ເອົາ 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 ປ້າ ປ້າເຄາະເບິ່ງດູ ສຽງດັງບໍ່ປ້າ? ສຽງຈືດໆ. ເຂົາມາແຕ່ທາງໃດ ເຂົາກິນແຕ່ກົກໄມ້. ສຽງຈືດໆ ເອົາສຽງແດງ ເອົາສຽງມ່ວນ ສຽງນີ້ສຽງມ່ວນໆ. ສຽງມ່ວນໆ ສາທຸ. ສຽງມ່ວນໆ ສາທຸ. ຂ້ອຍສຽງມ່ວນຢູ່ແລ້ວ ຂ້ອຍນີ້. ສາທຸ. ສາທຸ. ບາຍ. ເກັ່ງ ເກັ່ງ ເກັ່ງລູກ ເກັ່ງ ເກັ່ງ ເກັ່ງລູກ. ໂອ້ ງາມຫຼາຍ ງາມຫຼາຍ ວັດພູກ້ອນສູງເທິງນີ້ ຍັງບໍ່ໄດ້ເຂົ້າເທິງໃນເທື່ອເດີ ຍັງບໍ່ໄດ້ເຖິງນະ. ເຂົາພູພານ. ໂອ້ ວັດຜາຕາກເຊືອກ ອຳເພີສັງຄົມ ອຳເພີສັງຄົມ ຈັງຫວັດໜອງຄາຍ. ຈັງຫວັດໜອງຄາຍ. ວັດຜາຕາກເຊືອກ ໂອ້ ໜອງຄາຍ ວັດຜາຕາກ ເຊືອກນີ້ເດີ ວັດຜາຕາກເຊືອກໜອງຄາຍ. ເທືອກເຂົາ ເທືອກເຂົາພູພານ ພູພານຢູ່ນີ້ເນາະ. ນ້ຳຕົກພູຍູທອງ ຍູທອງ. ວັດປ່ານາຄຳນ້ອຍ. ໂອ້ ໄດ້ໄປນອນພຸ້ນ. ກໍບໍ່ໄກ ບໍ່ນະ ອຳເພີນາຍຸງ ເຮົາກໍຂຶ້ນມານີ້ເດ້ ຢູ່ໄລ່ໆກັນ ເຫັນຄ້າຍມັນເນາະ ຢູ່ໄລ່ໆກັນ. ຄົນລະຂ້າງ ຈະໄດ້ເຫັນນຳກັນ. ໂອ້ໂຫ ໂອເຄ ແມ່. ໂອ້ ມີອັນນ່າ ມີເສົາເທເລຄົມ ມີເສົາເທເລຄົມ. ໂອ້ ງາມ ງາມ. ສຸດອາໄລ. ງາມຫຼາຍ ງາມຫຼາຍ ງາມຫຼາຍ. ງາມຫຼາຍ ງາມຫຼາຍ. ເມດຕາທຳ ເຮົາທັງຫຼາຍເກີດມາເປັນມະນຸດຊາດແລ້ວ ລ້ວນແຕ່ມີກຳຜູກພັນກັນມາທັງສິ້ນ. ຜູກພັນໃນຄວາມເປັນມິດບ້າງ ເປັນສັດຕູບ້າງ ແຕ່ລະຊີວິດກໍຍ່ອມທີ່ຈະເດີນໄປຕາມກຳວິບາກຂອງຕົນທີ່ໄດ້ກະທຳໄວ້. ທຸກຊີວິດລ້ວນມີກຳເປັນເຄື່ອງລິຂິດ ອະດີດຕະກຳ. ຖ້າກຳດີສະເຫວີຍຢູ່ປັດຈຸບັນນະກຳ, ສ້າງກຳຊົ່ວຍ່ອມລົບລ້າງອະດີດຕະກຳໄດ້. ກຳແຫ່ງອະກຸສົນ ວິບາກຕົນປັດຈຸບັນສ້າງກຳດີ ຍ່ອມຜະດຸງເລື່ອງກົດແຫ່ງກຳ ຖ້າເປັນຊາວພຸດແລ້ວ ເຂົາຖືວ່າເປັນກົດແຫ່ງປັດຈັດຕັງ ຜູ້ທີ່ຕ້ອງການຮູ້ຕ້ອງທຳເອງ ຮູ້ເອງ ເຖິງເອງ ແລ້ວຈຶ່ງຈະເຂົ້າໃຈ. ສວຍມາກ ສວຍມາກ ສວຍມາກ.